ມື້ນີ້ບໍ່ຕ້ອງອອກຄອກ ກິນຢູ່ໃນຄອກມື້ນີ້ ຢູ່ໃນຄອກ. ຢູ່ໃນຄອກເລີຍ ມື້ນີ້ບໍ່ຕ້ອງອອກຄອກ. ອັນນີ້ອອກຄອກສາມມື້ແລ້ວ ຈັບບໍ່ໄດ້ ເຮັດຈັ່ງໃດ? ຈັບກໍບໍ່ໄດ້ ເຂົ້າໃກ້ກໍບໍ່ໄດ້. ເຮີ້ຍ ລ້າເລີຍມື້ນີ້ ລ້າແລ້ວ ຫາມາສອງຖ້ຽວແລ້ວ ລ້າແຍ່ແລ້ວ. ແມ່ນຫຍັງອີກ? ວ່າຫິວນ້ຳຕິ ແມ່ນຫຍັງ? ບໍ່ທັນໄດ້ກິນນ້ຳ. ໂອ້ຍ ຢ່າວ່າເຕັ້ນອອກມາຫຍັງດອກນີ້ກໍໄດ້ ທາງເຕັ້ນຮົ້ວເຕັ້ນຮາວນີ້ເລັວຫຼາຍ ແຕ່ວ່າຈັ່ງໃດ? ດື້ ດື້. ເອີຍ ມັນດື້ຫຼາຍກໍໄດ້ ເອີ້ນວ່າດື້ເອງ ຄືເຈົ້າວ່າດື້ບໍ່ໄດ້ກິນ ວ່າແມ່ນໃຫ້ຄັກກິນຄັກຢູ່ນະ. ນີ້ກໍສອງຖ້ຽວເດ້ ຖ້ຽວ ສອງຖ້ຽວ ໂອ້ ລ້າ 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 ລ້າຄັກຢູ່. ລ້າຄັກຢູ່. ກໍພໍກິນຢູ່ ກໍບໍ່ສ່ຳແກ່ເດ້ລະ ແຕ່ວ່າມັນຄືຈັ່ງຢາກບູອອກແທ້ ມັນເປັນຈັ່ງໃດ? ເອົາ ເອົາ ເອົາ. ໄປຊິຊະນະຊະນາຍເນາະ ມັນກໍຕ້ອງ ນີ້ຂອງຢາ ໝົດແລ້ວ ລົດໜຶ່ງແລ້ວ ເຫຼືອຢູ່ປະມານເຄິ່ງລົດ ລົດອັນນີ້ດອກ. ໂທ້ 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 ລ້າ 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 ຍ່າງອ້ອມສວນອ້ອມຖຽງນາເບິ່ງກັນນະ ມັນມີຫຍັງຢູ່ໃນນີ້ ອ້ອມສວນມານີ້ ບໍ່ມີຫຍັງດອກ ອ້ອມສວນກໍໄດ້. ໂອ້ ເຄຍນີ້ມັນຂາດຕົວນີ້ ເຄຍບັກນ້ຳຂາດຊະ ຊິໄປເກັບອອກດີໆ ທາງອອກໃຫ້ມັນແປນ. ໂອ້ ໂຊລາເຊວນີ້ກໍຮ້າງ ບໍ່ທັນໄດ້ສ້ອມ ຊິສ້ອມຢູ່ ສ້ອມແລ້ວຈັ່ງຊິວ່າກັນດອກ ອັນໃດກໍໄດ້ ງົວກໍຊິໄດ້ຕັກໃຫ້ກິນ ບໍ່ໄຫວແລ້ວ ຕົ້ນໄມ້ ຕົ້ນນາວ ໂອ້ ເສຍຫຍ້າເຊົາຫວ່າງໜຶ່ງ ກໍມາຄືຫົກໄວ້ແທ້ ສອງຕົ້ນນີ້ ຫົກຂຶ້ນມາອີກແລ້ວ ໂອ້ ມັນ ໃບມັນໂລນ ມັນປົ່ງໃໝ່ດ້ວຍນີ້ ຊິໄດ້ເຮັດໂຊລາເຊວ ຊິເອົານ້ຳມາຫົດໄວ້ໜ້າແລ້ງ ກິນບໍ່ໄຫວແລ້ວ ໂອ້ຍ ໂອ້ ບໍ່ທັນໄດ້ກ່ຽວງ່າຍດອກ ຫຼາຍມື້ຢູ່ ພໍມັນເຂົ້າແກ່ນີ້ກັນ ແກ່ນີ້ນະ ທາງນີ້ແມ່ນຫຍ້າ ທາງນີ້ແມ່ນເຂົ້າ ເຮົາກໍຊິໄດ້ກ່ຽວແລ້ວລະ ກ່ຽວນີ້ກໍເລື້ອຍໆລະ ແຕ່ທາງນີ້ ມີເຂົ້າເຈົ້າ ໂອ້ ຫຍ້າກໍຫຼາຍພໍຫຍ້າ ກໍຊິໄດ້ກ່ຽວແລ້ວລະເນາະ ມາຕໍ່ ມາກ່ຽວຫຍ້າຢູ່ ກໍກ່ຽວໄປຊະລະ. ໂອ້ຍ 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 ຄັກຢູ່ ສວນກ້ວຍ ສວນກ້ວຍກຳລັງງາມ ກຳລັງປົ່ງ ມີສາມຕົ້ນ. ດື້ຄັກດື້ແນ່ ງົວກໍໄດ້ ດື້ວ່າບໍ່ກິນຫຍັງເວີຍ. ເອົາເຂົ້າຄອກ ເຂົາໄລ່ເຂົາກໍບົວຄືເກົ່າ ແຕ່ວ່າຈັ່ງໃດງົວກໍໄດ້.